ཇུ་ལེ། གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་གུན། སྲིད་བློན་ན་རེན་དར་མོ་དིའི་གྲ་མིན་བྷ་རད་མ་ཧཱ་ཨུད་སབ་2025འི་འགོ་འཛུགས་རྟེན་འབྲེལ་མཛད་དེ་ནོག། ཀར་གིལ་ལི་ནང་མང་གཞུང་དགའ་སྟོན་རྩི་ཅེས་སི་གྲ་སྒྲིག་གུན་ནི་སྐོར་ལ་རྫོང་དཔོན་ནི་བསྐྱར་ཞིབ་མཛད་དེ་ནོག། ཡང་ཀར་གིལ་ལི་ནང་CCI་ཧོ་ཀི་ཊུར་ན་མེནཊ་ཐེངས་16པ་རྩེན་ཡོད་མཁན་བོ་ཐོན་ཏེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། སྲིད་བློན་ན་རེན་དར་མོ་དི་དེ་རིང་ནིའུ་ལྡི་ལི་ནང་གྲ་མིན་བྷ་རད་མ་ཧཱ་ཨུད་སབ་2025འི་འགོ་འཛུགས་རྟེན་འབྲེལ་མཛད་དེ་ནོག། སྟིང་ནེ་ཁོང་ངིས་གྲ་མིན་བྷ་རད་མ་ཧཱ་ཨུད་སབ་བི་ནང་ཞལ་འཛོམས་སྐྱོད་དེ་ཡོད་མཁན་གུན་དང་མཉམ་པོ་ཐུག་ག་མཛད་དེ་ཁོང་གུན་ནི་རིག་རྩལ་དང་གྲུབ་སྟེ་ཡོད་མཁན་ནི་ཅ་ལག་གུན་ལ་གཟིགས་ས་མཛད་དེ་ནོག། མ་ཧཱ་ཨུད་སབ་རྩི་ཅེས་སི་དམིགས་ཡུལ་བོ་གམ་ཡུལ་གུན་ནི་ནང་ལྡན་ནི་བཟོ་ཡར་རྒྱས་བཏང་ཅེས་རང་བོས་ཅན་ནི་རྒྱུ་ནོར་དཔལ་འབྱོར་ཡོང་ཅེས་དང་གམ་ཡུལ་པ་གུན་ནི་ནང་ཅ་ལག་སོ་མ་ཅོ་ཅེས་དང་ཁོར་ཡུག་ག་ཡར་རྒྱས་བཏང་ཅེས་པོ་ཨིན་ནོག། आप देख सकते हैं किस प्रकार ये खूबसूरत नक्काशी। ग्रामीण भारत महोत्सव का ये भव्य आयोजन भारत की विकास यात्रा का परिचय दे रहा है, एक पहचान बना रहा है। मैं इस आयोजन के लिए नाबार्ड को, अन्य सहयोगियों को बहुत बहुत बधाई देता हूं। साथियों, हम में से जो लोग गांव से जुड़े हैं, गांव में पले बढ़े हैं, वो जानते हैं कि भारत के गांवों की ताकत क्या है। जो गांव में बसा है, गांव भी उसके भीतर बस जाता है। སྲིད་བློན་ན་རེན་དར་མོ་དིས་རྒྱ་གར་སྒང་པའི་ས་བད་པ་གུན་ལ་དག་ས་ཚུགས་པ་བསྡོམས་པེ་ནེ་བྱེ་བ་300,000འི་དངུལ་རོགས་PM ཀི་སཱན་སམ་མཱན་ནི་དྷི་བརྒྱུད་དེ་སལ་ཏེ་ནོག། ཡང་ལོ་10འི་ཕི་ཡ་ས་བད་པ་ས་ཞིང་བད་གེད་པ་གུན་ལ་བུ་ལོན་ཏང་ཅེས་གུན་བརྒྱ་ཐོག་ནེ་3དང་བཅུ་ཟུར་5མང་ཅོས་ཏེ་ནོག། PM किसान सम्मान निधि से किसानों को करीब 3 लाख करोड़ रुपए की आर्थिक मदद दी गई है। पिछले 10 वर्षों में कृषि लोन की राशि 3.5 गुना हो गई है। अब पशुपालकों और मत्स्य पालकों को भी किसान क्रेडिट कार्ड दिया जा रहा है। देश में मौजूद 9000 से ज्यादा एफपीओ, किसान उत्पाद संघ, उन्हें भी आर्थिक मदद दी जा रही है। हमने पिछले 10 सालों में कई फसलों पर निरंतर एमएसपी भी बढ़ाई है। साथियों, हमने स्वामित्व योजना जैसे अभियान भी शुरू किए हैं, जिनके जरिए गांव के लोगों को प्रॉपर्टी के पेपर्स मिल रहे हैं। पिछले 10 वर्षों में एमएसएमई को भी बढ़ावा देने वाली कई नीतियां लागू की गई हैं। उन्हें credit link guarantee scheme का लाभ दिया गया है। इसका फायदा 1 करोड़ से ज्यादा ग्रामीण एमएसएमईज को भी मिला है। ཀར་གིལ་ལི་ནང་མང་གཞུང་དགའ་སྟོན་རྩི་ཅེས་སི་གྲ་སྒྲིག་གུན་ནི་སྐོར་ལ་རྫོང་དཔོན་སྲི་ཀཱན་སོ་སེ་ཚོགས་པ་ཞིག་འབོད་ད་མཛད་དེ་གསུང་གྲོས་མཛད་དེ་ནོག། ཨི་ཏུས་རྫོང་དཔོན་ནིས་མང་གཞུང་དགའ་སྟོན་ནི་རིང་ལ་ མདོག་གསུམ་ཕྱག་དར་མརཆ་པཱསྚ་ཤེས་རིག་ལུགས་སྲོལ་ལི་སྒྲིག་རིམ་རུ་སྒྲིག་གི་གྲ་སྒྲིག་སྲུང་སྐྱོབ་པའི་གྲ་སྒྲིག་དང་གཞན་ཡང་དགོས་རིགས་ཁག་ཅན་ནི་སྐོར་ལ་གསུང་གྲོས་མཛད་དེ་ནོག། རྒྱ་གར་གཞུང་ངི་སློབ་གྲྭ་ཁང་157ནི་ནང་ཀམ་པིའུ་ཊར་རི་ཡོན་ཏན་དང་གཞུང་ངི་སློབ་གྲྭ་ཁང་153མི་ནང་ཨིན་ཊར་ནེཊ་རི་ཞབས་ཏོག་ཡོད་དེ་ནོག། གཞུང་ངི་ཕྲུ་གུ་རེ་རེ་ཀ་སྔོན་ལ་12000སི་འགྲོ་སོང་ཅོན་ཡོད་ཁན་བོ་དག་ས་སྐྱེད་དེ་25000འི་འགྲོ་སོང་མཛད་དེ་ཨིན་ན་ཡོད་དེ་ནོག། འི་ཀ་ནེ་གཞུང་ངི་ཡོན་ཏན་ལས་ཁག་གི་ནང་ཚིར་ཀ་མ་བདེ་མོ་ཅོ་ཅེས་སི་ཕིའ་ཕྱག་ལས་མཛད་དེ་ཡོད་ཁན་བོ་མངོན་ན་ནོག། སློབ་གྲྭའི་ཡོན་ཏན་ནི་དྲུང་ཆེ་སན་ཇེ་ཀུ་མར་དང་མཉམ་པོ་ཞལ་ཏ་དེ་ཁག་ཅིག་གཟིགས་ས་མཛད། स्टेट गवर्नमेंट और भारत सरकार मिला करके, वो करीब 12,000 से बढ़ करके अब ये बढ़ करके करीब 25,000 हो गया है पिछले 10 वर्षों में। तो हम प्रति छात्र औसत व्यय ज्यादा कर रहे हैं। कंप्यूटर जो हमारे स्कूलों में 2013-14 में करीब 27% स्कूलों में हुआ करता था, अब वो बढ़ करके 57 हो गया है। और इंटरनेट तो और 10 से भी कम हुआ करता था, अब वो बढ़ करके 53% हो गया है। लेकिन जो प्रमुख बात जो मैं कह रहा हूं कि पहले कंप्यूटर और इंटरनेट की उपलब्धि में कुछ मिसमैच हुआ करता था, लेकिन आज जहां भी कंप्यूटर है, वहां पर इंटरनेट भी। अभी aspirational district programme भी चला रहे हैं, एस्पिरेशनल ब्लॉक्स के भी प्रोग्राम चला रहे हैं और ये सारी की सारी जो विजन है, वो माननीय प्रधानमंत्री जी के द्वारा दी गई है। तो एस्पिरेशनल ब्लॉक के माध्यम से, एस्पिरेशनल डिस्ट्रिक्ट के माध्यम से हम वैसे डिस्ट्रिक्ट्स और ब्लॉक्स पे फोकस कर रहे हैं जो एजुकेशनली किसी कारणवश पीछे हैं और हमारा प्रयास है कि आगे के 2-3 वर्षों में उसे हम नेशनल एवरेज तक ले आएं। तो ནིའུ་ལྡི་ལི་ཤཱན་ཏི་པ་ཐི་ཀ་ཨེག་ཛམ་ཝོ་རི་ཡར་ཨརཊ་ཕེས་ཊི་ཝལ་རྩི་ཡ་མཛད་ཁན་ནི་ནང་ཕྲུ་གུ་5000ཙམ་མེས་ཐུགས་ཁག་ལེན་ན་མཛད་དེ་ནོག། འི་ཏུས་གསར་སྤེལ་དང་འཕྲིན་སྐྱེལ་ལི་བློན་པོ་ཨ་ཤྭ་ནི་ཝེཤ་ནབ་ཕྲུ་གུ་གུན་དང་མཉམ་པོ་ཐུག་ག་མཛད་དེ་རྒྱུགས་སེ་རིང་ལ་སེམས་སྡོམ་དང་སེམས་ཚེར་རེ་ནེ་ཐག་རིང་ང་བཞུགས་ཤེས་ལ་ཞུ་བ་ཕུལ་ཏེ་ནོག། ནང་བློན་ཨ་མིད་ཤཱ་ནིའུ་ལྡི་ལི་ནང་སུ་ཤྨ་བྷ་ཝན་ནི་ཀ་བོ་མོའི་ཕྱག་ལས་མཛད་ཁན་གུན་ནི་ཕིའ་ཧོས་ཊེལ་གསར་བཞེངས་མཛད་དེ་ཡོད་ཁན་བོ་ནང་བློན་ཨ་མིད་ཤཱ་འགོ་འཛུགས་རྟེན་འབྲེལ་མཛད་དེ་ནོག། འི་ཏུས་ཁོང་ངི་གསུང་བཤད་སལ་ལ་མཛད་དེ་ཅིག་སྐུ་གཤེགས་སུ་ཤྨ་སྭ་རཱཇ་དྲན་གསོའི་ཀ་མཛད་དེ་ཡོད་ཁན་ནི་འི་ཧོས་ཊེལ་དང་སྐུ་གཤེགས་སི་སྐུ་ཚེ་རིང་ལ་ཕག་སུབ་པའི་རྒྱབ་འགལ་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། हम सब भारतीय जनता पार्टी के कार्यकर्ताओं के लिए हमेशा पार्टी की एक बड़ी महान नेता के रूप में चिरस्मरणीय तो रहेगी ही, मगर भारत के संसदीय राजनीति के इतिहास में सुषमा जी एक ऐसी व्यक्ति है जो एनडीए 1, एनडीए 2 दोनों सरकारों में महत्वपूर्ण विभागों की मंत्री रही, परंतु सुषमा जी को विदेश मंत्री या स्वास्थ्य मंत्री के रूप में इतिहास नहीं जानेगा। सुषमा जी को इस देश का लोकतांत्रिक इतिहास एक संघर्ष करने वाली विपक्ष की नेत्री के रूप में हमेशा याद रखेगा। ཀར་གིལ་ལི་ནང་CCI སོ་ཀི་ཐེངས་16པ་རྩེན་ཡོད་ཁན་བོ་ཐོན་ཏེ་ནོག། འི་ཏུས་བུ་ཚ་གུན་ནི་ཁག་གི་ནང་ཊིམ་32 དང་བུ་མོ་གུན་ནི་ཊིམ་དྲུག་གི་ཁག་ལེན་ཏེ་ནོག། བུ་ཚ་གུན་ནི་སྟིང་མཇུག་གི་འགྲན་བསྡུར་ཕྲེན་སི་པ་ཤུམ་དང་དྲཱས་ཝོ་རི་ཡར་རི་བར་ལ་རྩེས་ཏེ་ནོག། ཡང་པེ་ནལ་ཊི་ཤུཊ་ཨའུཊ་ནང་ཕྲེན་སི་པ་ཤུམ་མིས་དྲཱས་ཝོ་རི་ཡར་ལ་གོལ་2སི་ལན་ལ་གོལ་4 བཏང་སྟེ་ཕམ་བཀལ་ཏེ་ནོག། ཨིན་ན་ཙོགས་ལ་བུ་མོ་གུན་ནི་སྟིང་མཇུག་གི་འགྲན་བསྡུར་རི་ནང་ཌའུན་ཧིལ་ཀར་གིལ་དང་བོད་མཁར་བུ་ཊིམ་མི་བར་ལ་རྩེས་ཏེ་ཨིན་ནོག། འི་ཏུས་ཌའུན་ཧིལ་ཀར་གིལ་ལི་གོལ་2 ནེ་བོད་མཁར་བུའི་ཀ་ནེ་རྒྱལ་ཁ་ལེན་ཏེ་ནོག། བོད་མཁར་བུའ་གོལ་1 འང་ཅོ་མ་ཉན་ན་ནོག། ཌའུན་ཧིལ་ཀར་གིལ་ལི་རྩལ་པ་ས་མི་ན་Player of the Series དང་DKAS ཀར་གིལ་ལི་རྩལ་པ་མ་རི་ཡ་མ་ Best Women Goalie Award གསོལ་རས་སལ་ཏེ་ནོག། སྟིང་མཇུག་གི་འགྲན་བསྡུར་རི་སྐབས་སུ་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁུན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། स्पोर्ट्स को लेके, खासकर आइस हॉकी को लेके लोगों में कितना ये जोश और वलवला है। तो उसी के हिसाब से इंशाल्लाह हम भी काम करने जा रहे हैं। तो इस मौके पर मैं द्रास वॉरियर जो इस टूर्नामेंट में रनर अप रहे, उन्होंने भी बहुत अच्छा खेला, उनको भी मुबारकबाद पेश करता हूँ, उनके कैप्टन को, पूरे टीम को। और हमारे पश्कुम के टीम बहुत अच्छा खेला, उन्होंने penalty shoot out में बरतरी हासिल की, तो उनको कामयाबी मिले। आज इस साल का ट्रॉफी उनको मिला, उनको भी बहुत मुबारकबाद पेश करता हूँ। और हमारे जो women hockey team थे, जिससे हमारे रनर अप हमारे खरबू के टीम थे, उनको भी मुबारकबाद पेश करता हूँ। और यहाँ के हमारे बरू के टीम थे जो विनर अप रहे women hockey, ice hockey में, उनको भी मुबारकबाद पेश करता हूँ। इंशाल्लाह इस साल हम एक तो हमारे यूटी का जो बजट है उसके अलावा भी हम कैपेक्स में जहाँ भी खामी है उसको पुर करने के लिए हम कैपेक्स बजट में भी उसमें हम प्रोविजन रखेंगे इंशाल्लाह। फ्रेंड्स पश्किम रियल 2052 दे अनु डाउन हिल करगिल रियल ना दूरदर्शन लेफ है करगिल ना मंसूर। རོ་ཡལ་ཨེན་ཕིལཌ་ཨའིས་ཧོ་ཀི་ལིག་ད་ལོ་དང་ཐེངས་གཉིས་པ་ཐོ་རེ་ནེ་ཕར་ལ་ཨིན་ཌི་ཡས་ཨའིས་ཧོ་ཀི་རིང་ཀ་རྩེ་ཅེས་ཨིན་ནོག། འི་བོ་ཇན་ཝ་རི་ཟླའི་ཚེས་13ཚུགས་པ་གྲ་སྒྲིག་མཛད་དེ་བསྡོམས་ཨའིས་ཧོ་ཀི་འགྲན་བསྡུར་30རྩེ་ཅེས་ཨིན་ནོག། འི་ནང་བུ་ཚའི་འགྲན་བསྡུར་23དང་བུ་མོའི་འགྲན་བསྡུར་བདུན་རྩེ་ཅེས་ཨིན་ནོག། ཞག་10འི་རིང་ངི་ཨའིས་ཧོ་ཀི་ཊུར་ན་མེན་ཊི་ནང་པོ་ཚོ་གཉིས་བཅོས་ཏེ་ཊིམ་ལྔ་ལྔའི་བར་ལ་འགྲན་བསྡུར་ཆ་ཅེས་ཨིན་ནོག། བུ་ཚ་གུན་ནི་སྟིང་མཇུག་གི་འགྲན་བསྡུར་ཇན་ཝ་རི་ཟླའི་ཚེས་13མི་ཞག་ག་རྩེ་ཅེས་ཨིན་ནོག། ལ་དྭགས་སི་ཀའུཊ་རེ་ཇི་མེནཊ་སེན་ཊར་རི་ཀོ་མཱན་ཌེནཊ་ཀར་ནལ་ཀ་མལ་པཱན་ཌེ་དང་སྐུ་ཞབས་བཀྲ་ཤིས་བཟང་པོ་སེན་ཊར་རི་སེ་མི་ཕྱོགས་ནེ་དམག་མི་ཟུར་པ་ལྷན་རྒྱས་དང་ཝར་ཝི་ཌོ་ཝིར་ན་རི་གུན་ལ་ལོ་གསར་དགའ་སྟོན་ནི་རྩིས་པའི་ནང་སྐུ་མགྲོན་རྒྱས་པ་དང་དཀར་ཟས་གླུ་དབྱངས་སི་སྒྲིག་རིམ་ཞིག་ཐོ་རེ་སྔ་ཏོག་ཆུ་ཚོད་11ནེ་ཕར་ལ་ལ་དྭགས་སི་ཀའུཊ་རེ་ཇི་མེནཊ་སེན་ཊར་རི་ཀ་གྲ་སྒྲིག་མཛད་དེ་ཡོད་ཞུ་རུག། དེ་རིང་འཛམ་གླིང་གང་པོའི་ནང་བྷི་རེལ་ལི་ཞག་རྩི་ཡ་མཛད་དེ་ཅིག་དང་ཨིན་ནོག། འི་ཞག་རྩིས་ཏེ་མིག་ལོང་བ་གུན་ནི་ཕི་ཡ་འབྲི་ཅེས་སི་ཚིར་ཀ་ལུའི་བྷི་རེལ་ལི་མཛད་མཁན་བོ་རྩི་བ་སལ་ལིན་ཅིག་ནང་ཨིན་ནོག། རྒྱལ་སྤྱིའི་མཐུན་འབྲེལ་ལི་ཚོགས་པའི་ཕྱོགས་ནེ་2018ནེ་ཕར་ལ་ལོ་གཞུང་ཇན་ཝ་རི་ཟླའི་ཚེས་4ཞག་ག་ལུའི་བྷི་རེལ་ལི་གཏམ་ཞག་པོ་འཛམ་གླིང་གང་པོའི་ནང་མིག་ལོང་བ་གུན་ནི་ཞག་རྩི་ཅེས་ཁོང་ངི་ཕྱག་ལས་གུན་ལ་རྩི་བ་ཕུལ་ཅེས་ལ་ཁྱབ་བསྒྲགས་མཛད་དེ་ནོག། नोट्स वगैरह भी बनाए और फ़ायदा ये भी था ना कि ब्रेल में अगर हमारी लाइट वगैरह चली जाए, कोई प्रॉब्लम आए या कोई सेल का या इस तरह का कोई सीन नहीं होता है कि अभी सेल ख़त्म हो गया, अब लाइट चली गई। चाहे हम सर्दी हो, चाहे गर्मी हो, चाहे हम रज़ाई में लेटे हों, चाहे बाहर घूम रहे हों, ब्रेल जैसे आप लोग प्रिंट पढ़ते हैं, उसी तरह हम ब्रेल को यूज़ करते हैं। आपने कई सार्वजनिक स्थानों पर ब्रेल लिपि में लिखा देखा होगा, जैसे railway station, bus station या लिफ्ट में। केंद्र सरकार दिव्यांगजनों को समाज में आत्मनिर्भर बनाने के लिए निरंतर प्रयासरत है। ལ་དྭགས་སི་གནམ་ལོའི་སྐོར་ལ་གནམ་ལོའི་ལས་ཁུངས་སི་གནས་ཚུལ་སྤེལ་མཁན་ནང་བཞིན་དེ་རིང་ལ་དྭགས་གང་པོའི་ནང་གནམ་འཁོར་ཏེ་ལུས་ཏེ་ནོག། ཡང་ཕི་ཏོག་ཏེ་མ་ན་མཚན་ལ་ན་ས་མང་པོ་ཞིག་ག་ཁ་དྭངས་ཅེས་སི་ཚོད་བཅོས་ཏེ་ཡོད་ནོག། ཇན་ཝ་རི་ཟླའི་ཚེས་5ཡང་ན་ཐོ་རེ་ཞག་ག་ལ་དྭགས་སི་ན་ས་སོ་སོའི་ནང་ཁ་དྭངས་ཅེས་དང་ཇན་ཝ་རི་ཚེས་6གི་ཞག་གང་ཁ་དྭངས་ཅེས་སི་ཚོད་བཅོས་ཏེ་ནོག། ཡང་གནམ་ལོའི་ལས་ཁུངས་སི་ལབ་སྟོན་སལ་མཁན་ནང་བཞིན་ཇན་ཝ་རི་ཟླའི་ཚེས་4ནེ་6ཚུགས་པ་ཁ་བབ་ཤེས་ནེ་ཟུ་ཇི་ལ་མཁར་གདོང་ལ་དང་ལྕང་ལེ་ཀ་མོ་ཊོར་འཁོར་ལོའི་སྐྱེལ་འདྲེན་ནི་ཀ་ཁྱད་ལེབ་ཅེས་དང་གནམ་གྲུ་གུན་བབ་ཤེས་སི་ནང་དཀའ་ལས་ཡོང་ཅེས་སི་ཚོད་བཅོས་ཏེ་ནོག། རྐྱེན་ངན་འགག་ཅེས་སི་ཕི་ཡ་རྒྱ་ལམ་གུན་ནི་ཀ་ཁ་དང་གངས་གུན་ལ་གཟིགས་ཏེ་མོ་ཊོར་འཁོར་ལོ་གུན་བརྟན་པོ་དང་མཉམ་པོ་སྲུལ་ཅེས་ལ་བསླབ་བྱ་སྤེལ་ཏེ་ཡོད་ནོག། དེ་རིང་སྔ་ཏོག་ཀར་གིལ་ལི་ནང་མའི་ནས་4དང་ཆུ་ཟུར་5ཌིག་རི་སེལ་སི་ཡས་ལུས་ཏེ་ནོག། ལེའི་ནང་མའི་ནས་4ཌིག་རི་སེལ་སི་ཡས། ཉོ་མའི་ནང་དྲོད་ཉུང་ཤོས་མའི་ནས་9ཌིག་རི་སེལ་སི་ཡས་ཡང་དྲ་སི་ནང་མའི་ནས་7དང་ཆུ་ཟུར་9རི་ཀོཌ་བཅོས་ཏེ་ནོག། ཇམ་མུ་ཁ་ཆུལ་ལི་སྐྱེལ་འདྲེན་ནི་པོ་ལི་སི་ལེ་དང་སི་རི་ན་གར་རི་བར་ལ་གཞུང་ལམ་ཆེན་མོའི་སྐྱེལ་འདྲེན་ནི་ཕི་ཡ་ལམ་སྟོན་སྤེལ་མཁན་ནང་བཞིན་ཐོ་རེ་གནམ་ལ་བདེ་མོ་ལུས་ན་ཡང་རྒྱ་ལམ་མི་གནས་ལུགས་འཇོག་སྟེ་ལུས་ན་ཀར་གིལ་ཕྱོགས་ནེ་སི་རི་ན་གར་ལ་མོ་ཊོར་འཁོར་ལོ་ཀུན་ཆ་ཡོང་བཏང་བཅུག་ཅེས་ཨིན་ནོག་ཞུ་རུག། མོ་ཊོར་འཁོར་ལོ་ཀུན་ནི་ཀ་ལྕགས་བཏགས་ཏེ་ཡོང་ཅེས་ཁག་ཅན་བཅོས་ཏེ་ཡོད་དེ་ནོག། ཡང་མོ་ཊོར་འཁོར་ལོ་ཀུན་མི་ན་མརག་ནེ་ཁ་ཆུལ་ཚུགས་པ་སྔ་ཏོག་ཆུ་ཚོད་10་ནེ་ཉི་མའི་ཆུ་ཚོད་3་ཚུགས་པ་ཆ་ཡོང་བཏང་བཅུག་ཅེས་ཨིན་ནོག་ཞུ་རུག། ཀ་ཏྲ་བ་ནི་ཧལ་ཁག་གི་ནང་རྒྱ་གར་རི་རེལ་ཝེ་ཨུ་དམ་པུར་སི་རི་ན་གར་བ་ར་མུ་ལ་རེལ་ལིང་ངི་ཕི་ཡ་བརྟག་དཔྱད་དེ་ཊྲེན་ནི་ཞབས་ཏོག་དྲང་པོ་དང་མཉམ་པོ་མཛད་ཐུབ་ཅེས་ཨིན་ནོག། འི་བརྟག་དཔྱད་དེ་རིང་ལ་ཊྲེག་སིག་ནལ་ལི་ཚིར་ཀ་དང་གཞན་ཡང་ཞབས་ཏོག་ཀུན་ནི་སྐོར་ལ་གཟིགས་ས་མཛད་དེ་ཨིན་ནོག། ཀ་ཏྲ་བ་ནི་ཧལ་ལས་ཁག་གི་ནང་USBRL་འཆར་གཞི་བརྒྱུད་དེ་ཇམ་མུ་དང་ཁ་ཆུལ་ལི་བར་ལ་མཐུད་ཅེས་སི་ཚོད་རྩ་ཅན་འཆར་གཞི་ཞིག་ཨིན་ནོག། ཡང་སྟིང་མཇུག་གི་བརྟག་དཔྱད་དེ་གཟིགས་རྟོག་ཇན་ཝ་རི་ཟླའི་ཚེས་7་དང་8་དེ་ཞག་ཀུན་ལ་ཆ་ཅེས་ཨིན་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་ཏོན་ང་དགོངས་པ་སལ་ལ་མཛད། ཇུ་ལེ།